ວັດດີຄັບແຟນບອນທຸກທ່ານ, ຍິນດີຕ້ອນຮັບເຂົ້າສູ່ຊ່ອງຟຸດບອນເຊັນທຣອລ, ພື້ນທີ່ແຫ່ງຂ່າວສານຟຸດບອນທີ່ເຈາະລຶກ ແລະ ຕົງປະເດັນທີ່ສຸດຄັບ. ໃນວັນນີ້ເຮົາໄດ້ຮັບກຽດຢ່າງສູງຈາກການສຳພາດພິເສດ ທ່ານ ວົງໄຊ ວິໄລຄຸນ ປະທານສະໂມສອນ WIG ນາກາ ທີ່ຈະມາເປີດເຜີຍເຖິງວິໄສທັດ, ແນວທາງການທຳທີມ ແລະ ແຜນການພັດທະນາສະໂມສອນໃນອະນາຄົດ, ເພື່ອໃຫ້ແຟນບອນທຸກຄົນໄດ້ເຫັນເຖິງຫົວໃຈສຳຄັນ ແລະ ຄວາມຕັ້ງໃຈຈິງໃນການຂັບເຄື່ອນສະໂມສອນແຫ່ງນີ້ໄປສູ່ຄວາມສຳເລັດ. ຈະມີຄວາມໜ້າສົນໃຈພຽງໃດ ແລະ ມີປະເດັນໄຫນທີ່ພວກເຮົາຕ້ອງຈັບຕາມອງເປັນພິເສດ? ເຊີນຮັບຊົມບົດສຳພາດສຸດພິເສດນີ້ໄປພ້ອມກັນຄັບ. ຂຶ້ນມາພ້ອມດ້ວຍຄູຝຶກ ສ້າງໝົດ ຮອດຄູຝຶກເນາະ ຮອດນັກເຕະ ແມ່ນມີຄວາມພູມໃຈທີ່ສຸດທີ່ວ່າໄດ້ກຽດຮັບຫຼຽນເນາະ ແລ້ວກະໃບຍ້ອງຍໍຂອງທ່ານປະທານປະເທດ ນີ້ເປັນກຽດທີ່ສຸດຂອງສະໂມສອນພວກເຮົາທີ່ສ້າງຕັ້ງຂຶ້ນມາ ສົມກັບທີ່ວ່າພວກເຮົາໄດ້ທຸ່ມເທເຕັມທີ່ ແລ້ວກະໄດ້ສິ່ງຕອບແທນນີ້ກໍຄືເປັນຊາບຊຶ້ງ ແລ້ວກະເປັນກຳລັງໃຈທີ່ສຸດຂອງສະໂມສອນ ແລະ ຂ້າພະເຈົ້າເອງກໍເປັນປະທານ ຊາບຊຶ້ງ ແລ້ວກະຕັ້ງໃຈວ່າຈະເຮັດໃຫ້ມັນດີກວ່າເກົ່າອີກ ເມື່ອເວລາເພິ່ນເຫັນຄວາມສຳຄັນຂອງລູກຫຼານເຮົາ ເຮົາຈະຖອຍບໍ່ໄດ້. ຕໍ່ໄປນີ້ນີ້ ເຮົາເປັນລະດັບໂລກແລ້ວເນາະ ເຮົາໄປປ້ອງກັນແຊ້ມໂລກອີກ U13 ເປັນສອງສະໄໝ ທີ່ປະເທດໂປຣຕຸເກດ ໂດຍທີ່ໄປສົມທຽບກັບທີມລະດັບໂລກຂອງເຂົາເຈົ້າ ບໍ່ແມ່ນໄປເຕະໂລລຸໂລເລ ເຮົາໄປເຕະລະດັບໂລກ ທີມຜູ້ຈັດມາໃສ່ເຮົາ ເຂົາເຈົ້າກໍປ້ອງກັນບໍ່ໃຫ້ເຮົາໄດ້ຄັ້ງນີ້ ແຕ່ເຮົາກໍຍາດມາໄດ້. ນັ້ນເປັນສັກສີຂອງລາວ ລູກລາວຫຼານລາວ ກໍສາມາດເກັ່ງໄດ້ ສູ້ເຂົາໄດ້ຄືກັນ ແລະ ອີກອັນໜຶ່ງທີ່ວ່າລືມບໍ່ໄດ້ນີ້ກໍຄື U10 ນີ້ ພວກນີ້ນີ້ເປັນແຊ້ມຫຼາຍແຊ້ມເນາະ ຖ້ວຍພະລາຊະທານຕັ້ງແຕ່ U9 ພຸ້ນ ແລ້ວກໍມາໄດ້ແຊ້ມສົມແຊ້ມ U10 ຢູ່ປະເທດຈີນ ແລະ ໄດ້ໂກຕາໄປແຂ່ງຢູ່ປະເທດສະເປນ ແລ້ວໄປໄດ້ແຊ້ມອີກ. ອັນນີ້ກໍເປັນໜ້າພູມໃຈຂອງເດັກລຸ້ນນີ້ແມ່ນລຸ້ນສືບທອດ ອາຍຸ 10 ປີ ແລະ ເປົ້າໝາຍຂອງຂ້າພະເຈົ້ານີ້ກໍຄືຈະດຳເນີນຕໍ່ໄປ ກໍຄືຢາກປັ້ນສ້າງເດັກນ້ອຍພວກນີ້ໃຫ້ເປັນນັກກິລາທີມຊາດ ໃຫ້ປະເທດຊາດ. ນີ້ຄືຄວາມຝັນຂອງຂ້າພະເຈົ້າ ກໍຄືຢາກໃຫ້ເດັກນ້ອຍພວກນີ້ ອີກ 2 ປີ 3 ປີຂ້າງໜ້າ ປີ 2029 ນີ້ ເປັນເປົ້າໝາຍຂອງຄວາມຝັນຂອງຂ້າພະເຈົ້າ ຢາກສ້າງເດັກນ້ອຍພວກນີ້ໃຫ້ໄປບານໂລກ U17 ປີ 2029 ນີ້ໃຫ້ໄດ້. ເຮົາກໍມີໂອກາດແລ້ວ ຕອນນີ້ລະດັບເຮົາກໍຢູ່ໃນລະດັບໜຶ່ງຂອງໂລກລະ U13 U14 ນີ້. ດັ່ງນັ້ນ ພວກເຮົາຈະເຮັດໃຫ້ມັນດີທີ່ສຸດ ເພື່ອໃຫ້ເດັກນ້ອຍພວກນີ້ຢູ່ນຳກັນ ກິນນຳກັນ ເພື່ອບໍ່ໃຫ້ແຕກແຍກກັນ ບໍ່ໃຫ້ເປັນຢ່າງທີ່ວ່າຄຳເຂົາວ່າເດັກນ້ອຍລາວນີ້ເກັ່ງແຕ່ຍັງນ້ອຍ ໃຫຍ່ມາແລ້ວກໍໄປກິນເຫຼົ້າກິນຢາ. ຂ້າພະເຈົ້າກໍຈະເຮັດດີທີ່ສຸດ ຈະບໍ່ໃຫ້ມີຄຳເວົ້າຄຳນີ້ເກີດຂຶ້ນກັບທີມສະໂມສອນ WIG ນາຄາ ຫຼືວ່າສະໂມສອນວິໄລຄຸນນາຄານີ້. ຂ້າພະເຈົ້າຈະຕັ້ງໃຈສືບຕໍ່ ແລ້ວກໍເຮັດໃຫ້ມັນດີທີ່ສຸດເພື່ອປະເທດຊາດ ເພື່ອໃຫ້ເຂົາຮູ້ລາວນີ້ອີກກວ່ານີ້ອີກ ທັງໆທີ່ວ່າເຮົາໄປມາລະ ແຕ່ວ່າເຮົາຈະເອົາເດັກນ້ອຍຊຸດນີ້ນີ້ ໃຫ້ໄດ້ໄປເປັນນັກກິລາທີມຊາດ U17 ແລ້ວກໍຈະເອົາເດັກນ້ອຍພວກນີ້ໄປບານໂລກ U17 ໃຫ້ມັນໄດ້. ນີ້ຄືຄວາມຝັນຂອງຂ້າພະເຈົ້າ ຫຼັງປີ 2029. ຫຼັງຈາກນັ້ນ ເປົ້າໝາຍຂອງຂ້າພະເຈົ້ານີ້ກໍ ອັນສຸດທ້າຍ ຫຼືວ່າຕໍ່ກັນແມ່ນປີ 2031 ຄືເປົ້າໝາຍທີ່ສຸດ ກໍຄືລາວເຮົາໄດ້ເປັນເຈົ້າພາບຊີເກມ. ນີ້ຂ້າພະເຈົ້າຕ້ອງການທີ່ສຸດກໍຄືຢາກໄດ້ແຊ້ມຊີເກມຢູ່ໃນປະເທດລາວທີ່ເຮົາເປັນເຈົ້າພາບນີ້ ກໍຊິມີເດັກນ້ອຍປະເທດລາວເຮົານີ້ສ່ວນໜຶ່ງທີ່ຈະຂໍເຂົ້າປະກອບສ່ວນກັບປະເທດຊາດນີ້. ດັ່ງນັ້ນກໍຂໍໃຫ້ຕິດຕາມເຊຍຕາມຊົມ ແລ້ວກໍສະໜັບສະໜູນນັກກິລາຂອງສະໂມສອນວິໄລກຸນນາຄານີ້. ກໍຂໍຝາກອັນໜຶ່ງ ໃກ້ໆນີ້ ເວລາໃກ້ໆນີ້ຈະເດີນທາງຕໍ່ອີກ ວັນທີ 20 ນີ້ຈະໄປແຂ່ງງານໃຫຍ່ທີ່ສຸດ ເຂົາຈັດສີ່ທີມຈາກຕ່າງປະເທດ ແລະ ສີ່ທີມເກັ່ງໆຈາກປະເທດຈີນ ຈະຈັດຂຶ້ນຢູ່ຊຽງໄຮ້ ເຂົາເອີ້ນໄບດັງດຽນ. ເຮົາຈະໄປແຂ່ງຂັນໃນມື້ວັນທີ 20 ເຖິງວັນທີ 27 ແລ້ວຕໍ່ຈາກນັ້ນແມ່ນງານໃຫຍ່ທີ່ສຸດຂອງປະເທດຈີນ ຄັ້ງປະຫວັດສາດຈີນສ້າງຂຶ້ນມາປີນີ້ ຄັດມາແລ້ວ 1000 ກວ່າທີມ ເຫຼືອໄວ້ແຕ່ 100 ກວ່າທີມ ທີ່ຈະແຂ່ງຂັນກັນ ມື້ວັນທີ 26 ເຖິງວັນທີ 1 ເດືອນ 8 ນີ້ເປັນງານໃຫຍ່ສຸດ. ເຊີນຕິດຕາມເຊຍຕາມຊົມ ພວກຜູ້ຂ້າ ຂ້າພະເຈົ້າຈະພາລູກເຕົ້ານີ້ໄປແຂ່ງໃຫ້ມັນໄດ້ຂອງຂວັນອີກຈາກທາງປະເທດຈີນ ທັງໆທີ່ເຮົາເປັນແຊ້ມ ແລ້ວກໍປ້ອງກັນແຊ້ມປະເທດຈີນ. ເທື່ອນີ້ນີ້ເຮົາຈະໄປຍາດເອົາໂຕຂັນນີ້ມາໃຫ້ມັນໄດ້. ເພາະວ່າເປັນຂັ້ນຍິ່ງໃຫຍ່ເນາະ ແລ້ວກະເຈົ້າກະຕັ້ງກະຕິກາໃໝ່ອີກວ່າ U12 ນີ້ໃຫ້ມີ 13 ປີ ເຕະໄດ້ສາມຄົນ. ດັ່ງນັ້ນຂໍໃຫ້ຕິດຕາມເຊຍ ຕິດຕາມຊົມ ເລີ່ມຕັ້ງແຕ່ວັນທີ 20 ເດືອນນີ້ ແລ້ວກະເຖິງວັນທີ 27 ແລະ ວັນທີ 26 ເຖິງວັນທີ 1 ແມ່ນອີກງານໜຶ່ງ ສອງງານຢູ່ປະເທດຈີນ ແລ້ວຊິແຈ້ງໃຫ້ຊາບ. ແລະ ນັ້ນກໍຄືມຸມມອງ ແລະ ວິໄສທັດທີ່ໜ້າສົນໃຈຈາກທ່ານປະທານ ວົງໄຊ ວິໄລຄຸນ ຄັບ ຊຶ່ງຖືເປັນກ້າວສຳຄັນທີ່ສະທ້ອນໃຫ້ເຫັນເຖິງຄວາມມຸ່ງໝັ້ນຂອງສະໂມສອນ WIG ນາກາ ໄດ້ເປັນຢ່າງດີ. ສຳລັບແຟນບອນທີ່ໄດ້ຮັບຊົມແລ້ວ, ທ່ານມີຄວາມຄິດເຫັນຢ່າງໃດກ່ຽວກັບທິດທາງຂອງທີມໃນລະດູການນີ້? ຫຼື ຢາກໃຫ້ເຮົາໄປເຈາະລຶກເລື່ອງໄຫນເພີ່ມເຕີມ? ສາມາດຄອມເມັນແລກປ່ຽນຄວາມຄິດເຫັນກັນໄດ້ທີ່ດ້ານລ່າງນີ້ເລີຍນະຄັບ. ທຸກຄຳແນະນຳຂອງພວກຄຸນຄືແຮງບັນດານໃຈສຳຄັນທີ່ທຳໃຫ້ເຮົາພັດທະນາຊ່ອງ Football Central ຕໍ່ໄປຄັບ. ແລະ ເພື່ອໄມ່ໃຫ້ພາດຂ່າວສານຟຸດບອນອັບເດດໃໝ່ໆແບບນີ້, ຢ່າລືມກົດໄລ, ກົດແຊ ແລະ ກົດຕິດຕາມຊ່ອງຂອງເຮົາໄວ້ນະຄັບ. ສຳລັບວັນນີ້ ຜົມ ແລະ ທີມງານຕ້ອງຂໍຕົວລາໄປກ່ອນ. ສະຫວັດດີຄັບ.